ຢູ່ໃນເມືອງຂອງພວກເຮົາ ໂດຍສະເພາະສະຫວັນນະເຂດນີ້ ເປັນດິນແດນວັດທະນະທຳ, ດິນແດນທີ່ມີອາລິຍະທຳຫຼາຍຮ້ອຍປີກ່ອນໜ້ານີ້. ไม่ว่าคุณจะอยู่ที่ไหน หรือยังไม่เคยมาลาว คลิปวิดีโอนี้นะครับ คุณจะรู้จักแขวงสะหวันนะเขตได้มากยิ่งขึ้น ว่าแขวงสะหวันนะเขตนั้นเป็นอย่างไร เป็นເມືອງທີ່ມີອັດຕະລັກໂດດເດັ່ນທາງດ້ານໄຫນ. ເພິ່ນເອີ້ນວ່າເປັນອານາຈັກສີໂຄດຕະບູນ ມີຜູ້ຄຸ້ມຄອງ ມີພະຍາປົກຄອງ. ເຄື່ອງດັ່ງກ່າວນີ້ແມ່ນເຄື່ອງອັດສະລິຍະພອນ ເຄື່ອງໃຊ້ຂອງເພິ່ນປະຈຳຕະກຸນຕຳແໜ່ງ. ຍ້ອນເກີດເສິກສົງຄາມ ເພິ່ນລະເຊື່ອງປະໄວ້. ບັງເອີນຄົນໄປກໍ່ສ້າງ ປະຊາຊົນກໍ່ສ້າງໄປຂຸດ ກໍເລີຍໄປເຈີອັນນີ້ ຢູ່ໜອງຫ້ວຍພອງ ເມືອງໄຊບູລີ. ນັກໂບຮານະຄະດີເນາະ ຂັ້ນສູນກາງກັບຂັ້ນຕ່າງປະເທດ ຈັ່ງເອົາມາຄົ້ນຄວ້າວິໄຈ ຈັ່ງສັນນິຖານໄດ້ວ່າ ອັນນີ້ແມ່ນຂອງພະຍາປົກຄອງອານາຈັກສີໂຄດຕະບູນ ຢູ່ໃນອັນນັ້ນເກືອບ 700-800 ປີກ່ອນໜ້ານີ້ ຢູ່ໃນແຂວງເຮົານີ້. ອັນນີ້ເຫັນຢູ່ໃນນີ້ເນາະ ແມ່ນ ຕ້ອງໄປເບິ່ງຈັ່ງຈະເຫັນ ເຂດເຮົາ. ວົງຈອນທີໜຶ່ງນີ້ຄືວົງຈອນ ວົງຈອນພາຍໃນ ທ່ອງທ່ຽວໃນຕົວເມືອງເນາະ ວົງຈອນນີ້ເນາະ. ອັນທີສອງນີ້ແມ່ນວົງຈອນລອບໆ ຄືລອບໆນີ້ຄືພະທາດອີຮັງ ໜອງເຕົ່າ ບຶງ ວ່າເຮົາຈະໄປໂຊນນັ້ນ. ແມ່ນ. ວົງຈອນທີສາມນີ້ແມ່ນວົງຈອນຕາມສາຍທາງເລກ 9 ເຮົານີ້. ແມ່ນ. ຈະມານີ້ ເມືອງອຸທຸມພອນ ມາລານໄຊ ຮອດນີ້ ວົງຈອນ. ໃຄບອກສະຫວັນນະເຂດໄມ່ມີທີ່ທ່ຽວ. ແມ່ນ ເຮົາມີສາມ. ບາດນີ້ວົງຈອນທີສີ່ແມ່ນ 13 ໃຕ້ທາງນີ້ ທາງນີ້ຈະເປັນອັນນ່າ ທາດໂພນ ເຮືອນຫີນ ໂຄງຜະໜັງ ພະທາດ ອຸໂມງ ລະຫານ້ຳ ບັນດາວັດຖຸບູຮານຕ່າງໆ ແມ່ນເສັ້ນນີ້. ສ່ວນການປະຕິວັດເລື່ອງຕິດພັນກັບສົງຄາມແມ່ນເສັ້ນທາງເລກ 9 ຈະແຍກອອກກັນອອກມາໃນນັ້ນ. ເຫັນແລ້ວເນີ້ຍ ອາທິດໜຶ່ງກໍບໍ່ພໍ. ກໍສະຫວັນນະເຂດ. ແມ່ນ ແມ່ນ. ສະນັ້ນຈັ່ງຢາກໃຫ້ເຊີນມາເລື້ອຍໆ ໄດ້ເຊີນມາ ມາແລ້ວມາອີກ ໃຫ້ມາເລື້ອຍໆ. ອັນນີ້ຄືສູນລວມ ສູນແຫຼ່ງທ່ອງທ່ຽວຂອງແຂວງສະຫວັນນະເຂດເຮົາ. ໂດຍ. ເນາະ ບ່ອນເອກະລັກຕ່າງໆ ໂດດເດັ່ນ ແລ້ວແມ່ນມາຈຳລອງຢູ່ໃນນີ້. ຖືວ່ານັກທ່ອງທ່ຽວຈະມານີ້ບໍ່ໄດ້ພາດໂອກາດ ຂໍ້ມູນຢູ່ນີ້ຄົບໝົດ. ໄປທ່ຽວຢູ່ໃສ ພັກຢູ່ໃສ ມີຕ່າງໆ ເຈົ້າໜ້າທີ່ຂອງທ່ອງທ່ຽວເຮົານີ້ຈະອຳນວຍຄວາມສະດວກໃຫ້. ເພິ່ນໃຫ້ສະໂລແກນມາ ສະຫວັນນະເຂດໄປທ່ຽວໃສ ເຮົາໃຫ້ວ່າ ສາມໄຫວ້ ສາມໄຫວ້ ສີ່ເບິ່ງ ຫ້າຊົມເນາະ ມື້ນີ້ເນາະ. ມາກາບໄຫວ້ ໄຫວ້ຫຍັງແດ່ເນາະ. ຈຳງ່າຍ ຈື່ງ່າຍເລີຍເນາະ. ແມ່ນ. ຈື່ງ່າຍເລີຍ ຄືສາມໄຫວ້ ສີ່ເບິ່ງ ຫ້າຊົມ. ມີຢ່າງໃດບ້າງ? ໜຶ່ງແຫຼະ ພະທາດອີງຮັງເນາະ ລາວໄທທູເກເດີກໍໄດ້ໄປຖ່າຍອອກມາແລ້ວ ທາດອີງຮັງ ແຕ່ລະປີໄດ້ຈັດງານຂຶ້ນ. ຈາກນັ້ນມີຫໍໄຕປິດົກ ບ່ອນສັງລວມ ເປັນມໍລະດົກແຫ່ງຊາດຂັ້ນທ້ອງຖິ່ນຮຽບຮ້ອຍແລ້ວ ປະກາດໄປແລ້ວທິດແລ້ວນີ້. ແລະຕໍ່ມາກໍມີພະທາດໂພນ ອັນນີ້ຄືກັນ ກໍປະກາດປີນີ້ຄືກັນ ເປັນມໍລະດົກແລ້ວ. ແມ່ນ. ຕ້ອງໄປເບິ່ງເລີຍເດີ. ບໍ່ເບິ່ງຊື່ໆ ຕ້ອງໄດ້ໄຫວ້ ເພາະວ່າສັກສິດ. ແລະນອກຈາກນີ້ ປີນີ້ເຮົາສຸມໃສ່ 12 ຈຸດເຊັກອິນ ທ່ານຮອງ. ນີ້ ເຫັນຕົວນີ້ເນາະ 12 ຈຸດເຊັກອິນ ອັນນ່າ ສິລະປະຝາຜະໜັງເຮົາເຮັດອອກມານີ້ເນາະ. ໂດຍສະເພາະນັກທ່ອງທ່ຽວຢູໂຣບ ນັກທ່ອງທ່ຽວຄົນໄທ ເພິ່ນມາຫາຕົວນີ້ ໂອ້ ເພິ່ນກໍງົງໆຢູ່ເນາະ ເພິ່ນມາທຳອິດ ມັນຢູ່ໃສ? 12 ສິລະປະຝາອາຄານເດ້. ແມ່ນ ແລ້ວເຮົາຊິເຮັດເປັນໂບຊົວຂ້າງໃນເນາະ ມາເພື່ອແຈກຢາຍໃຫ້ເພິ່ນ ເພິ່ນງົງ. ຈະມີແມັບໃຫ້ ໜຶ່ງ ສອງ ສາມ ໄປຕາມແມັບ ໂຟໂລຕາມແມັບ 12 ຈຸດສຳຄັນ. ໂອ້ ດີຈັງເລີຍເນາະ. ບາດນີ້ຄັນເວົ້າເລື່ອງອັນນັ້ນ ປະຫວັດສາດສົງຄາມ ໂດຍສະເພາະຕອນສົງຄາມເຢັນຫັ້ນເນາະ 719 ເນາະ ໝາຍຄວາມວ່າ ອັນນ່າ 1971 ເສັ້ນທາງເລກ 9 ສົງຄາມປົດປ່ອຍພາກໃຕ້ຫວຽດນາມນັ້ນ ເປັນເສັ້ນທາງໜຶ່ງຂອງເສັ້ນທາງໂຮຈິມິນ ຖືວ່າສູ້ລົບກັນດຸເດືອດ ໃຊ້ເວລາຍາວນານ ແລະຈັ່ງໄດ້ສ້າງພິພິທະພັນຄວາມສຳພັນສູ້ຮົບຢູ່ເຊໂປນຫັ້ນ. ມື້ໜ້າຈັ່ງເຊີນທ່ານໄປເບິ່ງ ຈະເຫັນວ່າເຫດການສົງຄາມມັນເກີດຂຶ້ນຈັ່ງໃດ. ນອກຈາກນັ້ນກໍມີອັນນັ້ນ ທັງຈີນທັງຫວຽດ ໝາຍຄວາມວ່າປະສົມປະສານກັນຢູ່ໃນນີ້ ຍ້ອນການປະສານງານເນາະ ການເຊື່ອມສານທາງດ້ານວັດທະນະທຳດັ້ງເດີມ ບໍ່ສະເພາະແຕ່ຄົນສະຫວັນນະເຂດເຮົາ ຍັງມີພີ່ນ້ອງຕ່າງບ້ານໃກ້ເຮືອນຄຽງກໍມາຢູ່ຮ່ວມກັນ ຫຼາກຫຼາຍຊົນຊາດຊົນເຜົ່າ ລວມທັງຫວຽດນາມ ທັງຈີນເນາະ ທີ່ວ່າຢູ່ໃນນີ້. ສະນັ້ນເອກະລັກ ມີສັນຍະລັກເພິ່ນແມ່ນໂບດຫັ້ນ ຖືວ່າແມ່ນ ທຸກຄົນໄດ້ມາເຫັນ ແມ່ນ ໄດ້ເຫັນ ສຳຄັນບ້າງ ແມ່ນບ່ອນອັນນັ້ນ ລວມເຖິງອັນນັ້ນ ຈິດໃຈຈິດວິນຍານມາເຕົ້າໂຮມຄວາມສາມັກຄີ. ແລ້ວວັດຈີນກໍມີວັດຈີນເພິ່ນ ແລ້ວກໍມີວັດຂອງຫວຽດກໍມີວັດເພິ່ນ ເພື່ອໃຫ້ໄດ້ສະໝານສາມັກຄີ ຈັດງານພິທີກຳທັງງານຕ່າງໆ. ອັນນີ້ຄືໜຶ່ງໃນການອັນນັ້ນ ເຕົ້າໂຮມຮັກສາອະນຸລັກໄວ້ ເພື່ອໃຫ້ລູກໃຫ້ຫຼານໄດ້ເຫັນ. ແຕ່ງງານ ຂຶ້ນເຮືອນໃໝ່ ວັນປີໃໝ່ ກໍຕ້ອງມີບາສີສູ່ຂວັນ ແມ່ນຫຍັງມັນເອີ້ນຂວັນ ອວຍພອນແຕ່ສິ່ງທີ່ຈົບທີ່ງາມ ເຕົ້າໂຮມພໍ່ແມ່ໃຫ້ສະໝານສາມັກຄີກັນ ໃຫ້ຮັກໃຫ້ແພງກັນ ໃຫ້ສັ່ງສອນກັນ ໃຫ້ເອົາອອກງານໂຕນີ້ນີ້. ແລະນອກຈາກນັ້ນຫັ້ນເນາະ ແຕ່ລະງານນີ້ມັນຈະມີການສະແດງສິລະປະວັນນະຄະດີ ເພື່ອຄົບງັນ ຊິແມ່ນງານດອງ ຊິແມ່ນງານບຸນຕ່າງໆ. ຕັ້ງເດີມຕະກີ້ແມ່ນແຄນນີ້ເນາະ ສາມາດຈະເຫັນຫຼາຍປະເພດແຄນ. ຈາກນັ້ນຊິມີອັນນັ້ນນະ ຄອງເນາະ ມີຈະປີ ຊີຊໍ ມີພີນ ມີຫຍັງຕ່າງໆ ຍັງຮັກສາໄວ້ ມີລະນາດ ມີຄອງວົງ. ບາງຄັ້ງເພິ່ນຈະມີສອນ ມີຄອງທຸ່ມ ມີຄອງດົງ ຄອງໂຊໂລ. ເຫັນອັນນີ້ແມ່ນຮູບພາບການເຄື່ອນໄຫວສະໄໝຕະກີ້ນີ້ ສະໄໝຕະກີ້ນີ້ເນາະ. ເພິ່ນຈະມີມະໂຫລີ ຍາມງານຕ່າງໆ ມີເປົ່າແຄນ ຈະປີ ຊີຊໍ ຄອງວົງ. ອັນນີ້ແມ່ນຕັ້ງເດີມມາແລ້ວ ແມ່ນເປັນແນວນັ້ນຕະກີ້. ດຽວນີ້ບໍ່ທັນມີກີຕາໄຟຟ້າ ບໍ່ທັນມີອັນນັ້ນນະ ກີຕາເບສ ບໍ່ທັນມີອັນນັ້ນນະ ຄີບອດ ອອກແກນ ແມ່ນໃຊ້ຈັ່ງຊີ້ແຫຼະ ສະໄໝ ທຸກວັນນີ້ຍັງເຫັນຢ່າງນີ້ຢູ່ເລີຍ ແລ້ວ ຍັງມີຢູ່ນີ້ ຕົວແທ້ຢູ່ຈັ່ງຊີ້ນີ້ແຫຼະ. ຈັ່ງວ່າ ເມື່ອກີ້ການສະແດງຢູ່ບົນເວທີກໍເປັນຢ່າງນີ້ໝົດເລີຍ. ແມ່ນ ແມ່ນເນາະ ສາມາດອະນຸລັກຮັກສາວັດທະນະທຳ ຮີດຄອງປະເພນີ ສິລະປະວັດທະນະທຳດັ້ງເດີມຫັ້ນນະ ໂດຍໄດ້ຮັບການສະໜັບສະໜູນຈາກໂຄງການຝຣັ່ງເສດ ຊື່ວ່າ AFD. ເພິ່ນກໍມາສຶກສາໃຫ້ການສະໜັບສະໜູນ ແລະ ເຕົ້າໂຮມເອົານັກຮຽນນັກສຶກສາ ໂດຍສະເພາະຈາກໂຮງຮຽນວິຈິດສິນຂອງແຂວງເຮົານີ້ ມາແຕ້ມ ມາວາດພາບໄວ້ ແລະ ໃສ່ສີພິເສດ ເພື່ອໃຫ້ອະນຸລັກຮັກສາໃຫ້ຫຼາຍໆປີ ໃຫ້ລູກໄດ້ເຫັນອັນນີ້. ແຕ່ວ່າໂຄງການເຮົານີ້ກໍຮັກສາໄວ້ ແລ້ວກໍຕິດພັນກັບອັນນັ້ນ ອາຄິເຕັກນີ້ ສະຖາປັດຍຳເກົ່າ ໃຫ້ຄືເກົ່າໆໃນນີ້. ແມ່ນ ບໍ່ໃຫ້ຕ້ອງຫຍັງ ເພິ່ນວ່າ ເພື່ອຫຍັງ ຄົນຢາກເຫັນເຄື່ອງເກົ່າຂອງແກ່ ຍິ່ງເກົ່າເທົ່າໃດແຮ່ງມີຄຸນຄ່າ. ຈະບໍ່ຄືກັບໄປສ້າງໃໝ່ເຮັດໃໝ່ ສ້າງໃໝ່ເຮັດໃໝ່ ແລ້ວກໍໃຜກໍເຮັດໄດ້ ແຕ່ວ່າຄຸນຄ່າມັນຈະຕ່າງ. ແຕ່ຜົມກໍເຊື່ອວ່າສະຫວັນນະເຂດເນີ້ຍ ອະນຸລັກແລ້ວກໍຮັກສາໄວ້ໄດ້ເປັນຢ່າງດີ ເຮົາຈະເຫັນເລີຍວ່າ ໄມ່ວ່າຈະເປັນທາງດ້ານສິລະປະ ວັດທະນະທຳ ຮູບພາບ ປະເພນີ ການຟ້ອນ ການ ເຈົ້າ ກິດຈະກຳຫຼາຍໆຢ່າງເນີ້ຍ ຍັງຄົງເອົາໄວ້ໂບຮານໂບຮານຈົນກະທັ້ງເຖິງປັດຈຸບັນ ເຈົ້າ ແລ້ວຍັງກໍເຫັນນ້ອງໆທັງໝົດເນີ້ຍທີ່ເມື່ອກີ້ເຂົ້າສະແດງເນີ້ຍ ເຈົ້າ ມີຄວາມຜູກພັນ ແລ້ວກໍສະແດງອອກມາໄດ້ດີຫຼາຍໆ. ເຈົ້າ ເຈົ້າ ຈັ່ງວ່າພວກເຮົາກໍພະຍາຍາມເຕັມທີ່ເນາະ ອະນຸລັກຮັກສາ ເລີ່ມປູກຈິດສຳນຶກ ແລະ ມີຈັດກິດຈະກຳໃນການປະກວດ ການຮ້ອງເພງ ການຟ້ອນ ເລີ່ມຈາກໂຮງຮຽນ ໂຮງຮຽນ ມ.ຕົ້ນ ມ.ປາຍ ເພື່ອໃຫ້ເຂົາເຈົ້າສາມາດມີພອນສະຫວັນ ແລະ ຮັກສາເອກະລັກໄວ້. ອີກສ່ວນໜຶ່ງຕິດພັນກັບວິຖີຊີວິດ ຮີດຄອງປະເພນີນີ້ ທ່ານຈະເຫັນເຄື່ອງໃສ່ ໂດຍສະເພາະແມ່ນຜູ້ຍິງສາວ ເຊິ່ງສະແດງເຫັນເຖິງເອກະລັກໂດດເດັ່ນຂອງແຕ່ລະເຜົ່າ ໂດຍສະເພາະໂດດເດັ່ນໃນເກົ້າເຜົ່າເນາະ ເຜົ່າລາວລຸ່ມ ເຜົ່າຜູ້ໄທ ເຜົ່າມັງກອງເນາະ ເຜົ່າບຣູ ແຕກຕ່າງກັນ ຈະມີເອກະລັກ ເອກະລັກໂລດຜ້າໄໝ ອັນນີ້ຄືວ່າແມ່ນຂອງລາວລຸ່ມ ສ່ວນອັນນີ້ແມ່ນມັງກອງ ອັນນີ້ເນາະ ແຕ່ລະເຜົ່າທີ່ຢູ່ໃນນີ້ ເຮົາເຫັນເຄື່ອງເຮົາຈະເປັນເອກະລັກໂລດ ຮູ້ວ່າ ໂອ້ ເຜົ່ານີ້ມາແຕ່ໃສ ຈຶ່ງວ່າແມ່ນຕົ້ນກຳເນີດ ສືບທອດມາແຕ່ວັດຖຸບູຮານ ແຕ່ມໍລະດົກຕົກທອດມາ ຍັງເຫັນຢູ່ໃນນີ້ ໂດຍ ແລ້ວກໍສົ່ງເສີມໃຫ້ປະຊາຊົນສືບຕໍ່ຕ່ຳຫູກ ຕ່ຳຫູກ ທໍໄໝ ແລະ ປູກຕົ້ນຝ້າຍ ແລ້ວມາເຂັນໂດຍເອງ ແລະ ສົ່ງເສີມໃຫ້ມີການອະນຸລັກ ແລ້ວກໍມາຕັດ ປີນີ້ເຮົາຊິປະກວດເນາະ ວ່າຝ້າຍແຕ່ລະຊະນິດນີ້ມີຮູບແນວໃດ ເພື່ອໃຫ້ຮັກສາ ຮັກສາໄວ້. ເຈົ້າ. ຍິນດີຕ້ອນຮັບທ່ານເຂົ້າຊົມພິພິທະພັນແຂວງສະຫວັນນະເຂດ ແຕ່ວ່າສະຫວັນນະເຂດເຮົາກໍມີຫຼາຍສິ່ງປະຫວັດສາດ ແລະ ວັດທະນະທຳທີ່ໜ້າສົນໃຈຫຼາຍເນາະ ຊຶ່ງທາງທີມງານຂອງເພິ່ນກໍໄດ້ເຄີຍມາແລ້ວ ແຕ່ວ່າແຕ່ເຮົາປີນີ້ກໍໄດ້ມີການປັບປຸງຂຶ້ນຕື່ມເລັກນ້ອຍເນາະ ເພື່ອລໍຖ້າການສ້າງພິພິທະພັນຄົບວົງຈອນໃນອະນາຄົດໃນ 2027 ນີ້ເນາະ. ອັນນີ້ແມ່ນຊັບພະຍາກອນທຳມະຊາດຂອງສະຫວັນນະເຂດເຮົາ ກໍຄືບໍ່ຄຳບໍ່ທອງແດງເນາະ ເພິ່ນມີ ຖືວ່າຍັງມີການ ແມ່ນ ຍັງມີການຂຸດຄົ້ນຢູ່ເນາະ. ເມືອງແຫ່ງທອງຄຳ ເມືອງແຫ່ງຄຳ ມີເຫຼັກອີກ ດຽວນີ້ກໍມີເຫຼັກ ຈາກນັ້ນກໍແມ່ນຍຸກກ່ອນປະຫວັດສາດເນາະ ຖືວ່າມີຄົນປະຖົມບູຮານມັນຢູ່ຫຼາຍເນາະ ຫຼາຍກຸ່ມຄົນ. ອັນນີ້ມັນເປັນຄວາມດີເນາະ ທີ່ມີຄວາມຮູ້ສຶກເຮົາເຈີ ພໍເຈີປັບເຮົາຈະຮູ້ເລີຍວ່າແຜ່ນດິນນີ້ ນະ ຕົງນີ້ເນີ້ຍເກີດມາຢ່າງໃດ ເຈົ້າ ມີ ເຈົ້າ ມີ ເຂົາຮຽກວ່າວັດທະນະທຳອະໄລມາເປັນຢ່າງໃດ ແມ່ນ ປັດຈຸບັນເນາະ. ມັນກະສະແດງໃຫ້ເຫັນໂຄງສ້າງຂອງການຂຸດຄົ້ນເອົາອັນແຮ່ທອງເນາະ ໃນເມື່ອກ່ອນ ເຮົາກໍເຫັນວ່າ ຄົນບູຮານນີ້ເຂົາກໍສະຫຼາດ ມາຮອດປັດຈຸບັນນີ້ນະ 2000 ກວ່າປີແລ້ວ ເຂົາຍັງມີຢູ່. ແມ່ນ ກໍບໍ່ ກໍດຽວນີ້ມັນກໍເປັນທັນສະໄໝແລ້ວ ດຽວນີ້ ໃຊ້ເຄື່ອງຈັກມາຊ່ວຍແລ້ວ. ແມ່ນ ເຂົາເຄື່ອງຈັກມາຊ່ວຍແລ້ວເນາະ ແຕ່ວ່າເຮົາກໍເຮັດໃຫ້ເຫັນວິຖີຊີວິດການຫົວຄິດປະດິດສ້າງຂອງຄົນແຕ່ກ່ອນເນາະ. ອັນນີ້ຖືວ່າເປັນວັດຖຸທີ່ມີຄວາມສຳຄັນຫຼາຍເນາະ ອ້າງອີງເຖິງປະຫວັດສາດທີ່ສະຫວັນນະເຂດເຮົາ ໜຶ່ງກໍແມ່ນມີທອງ ມີຄຳເນາະ ມີເຫຼັກ ຖືວ່າ ເຮັດໃຫ້ ເຄື່ອງມືນຳໃຊ້ສະໄໝນັ້ນ ເຈົ້າ ຖືວ່າ ແມ່ນ ຫຼັງຈາກຍຸກຫີນມາແລ້ວ ມາເປັນຍຸກທອງແລ້ວບັດນີ້ ແມ່ນ ສາມາດເຫັນໄດ້ ທຳຈາກທອງ ຂວັນທອງ ເຈົ້າ ເຈົ້າ ສຽມທອງ ເຈົ້າ ຫອກທອງ ເຈົ້າ ໃຊ້ໃນການລ່າເນື້ອ ໃຊ້ໃນການທຳມາຫາກິນ ຖືວ່າບັນພະບຸລຸດເຮົາເພິ່ນເລີ່ມແລ້ວໃດ ເຈົ້າ ມີອາລິຍະທຳແລ້ວ ແມ່ນ ເປັນຂອງ ເປັນເຄື່ອງໃຊ້ ເຄື່ອງໃຊ້ມາແລ້ວບັດນີ້ ອັນນີ້ມັນເປັນ ເຂົາຮ້ອງວ່າວັດທະນະທຳລາວປະສົມກັບວັດທະນະທຳ ຂອງຕ່າງປະເທດ ເລີ່ມເຂົ້າມາແລ້ວ ຄືວ່າມີການແລກປ່ຽນຊື້ຂາຍ ເອົາເຊຣາມິກ ເອົາເຄື່ອງໃຊ້ມາເຂົ້າມາຕື່ມ. ສະຫວັນນະເຂດກະເປັນໜຶ່ງອີກໃນປະຫວັດສາດທີ່ມີຄວາມສຳຄັນຂອງປະເທດລາວ ກະຄືກ່ອນຈະຮູ້ວ່າລາວນີ້ມີກະດູກໄດໂນເສົາ ທ່ານໂຮເຟນີ້ ຄົນຝຣັ່ງເສດ ຖືວ່າເພິ່ນມາຍ່າງສຳຫຼວດເບິ່ງດ້ານທໍລະນີສາດຢູ່ເມືອງລາວນີ້ ຢູ່ສະຫວັນນະເຂດ ໄດ້ເຫັນກະດູກຊິ້ນສ່ວນໂຕນີ້ ຊິ້ນດຽວນີ້ ຖືວ່າເປັນບໍ່ເກີດໃຫ້ການຂະຫຍາຍຄົ້ນຄິດມາ ແລ້ວມາຂຸດຄົ້ນຕື່ມ ວ່າລູກສາວເພິ່ນມາແຕ່ 1936 ເພິ່ນມາສະຫວັນນະເຂດ ຮອດ 39 ເນາະ. ບັດນີ້ຈົນຕົກປີ 1990 ລູກສາວເພິ່ນມີຂໍ້ມູນ ແລ້ວເອົາໄປໃຫ້ນັກຄົ້ນຄວ້າ ຟີລິບ ຕາເກ ຄົນຝຣັ່ງເສດ ທໍລະນີສາດ ທີ່ວ່າ 1990 ມາມີການຂຸດຄົ້ນຢູ່ ແຕ່ວ່າເປັນສາມໄລຍະນະ 2019 ກໍໄດ້ມາເພີ່ມເນາະ. ດຽວວ່ານີ້ກະດູກໂສ້ງຂາ ກະດູກຂ້າງ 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 ແມ່ນ ໜ້າຈະເປັນຕົວໃຫຍ່ ຕົວໃຫຍ່ ຕົວໃຫຍ່. ຢູ່ລາວເຮົານີ້ເປັນປະເທດທີ 164 ໃນຈຳນວນ 165 ປະເທດ ປະເທດທີ່ພົບມີໄດໂນເສົາເນາະ ຖືວ່າມີສີ່ປະເພດເນາະ ອັນນີ້ ມີສີ່ປະເພດເນາະ ແມ່ນ ນີ້ທີ່ວ່າພົບບ້ານເຮົາ. ອັນນີ້ຂໍຖາມໜ້ອຍ ເຈົ້າ ເພາະວ່າຈິງໆ ແລ້ວເນີ້ຍ ຜົມເຄີຍໄປທີ່ພິພິທະພັນໄດໂນເສົາ ແມ່ນໆ ຕົງນັ້ນຈະເຍີະມາກໆ ເລີຍ ແມ່ນໆ ແຕ່ອັນນີ້ ເອົາມາສ່ວນໜຶ່ງ ຍົກມາໃຫ້ດູ ເພາະວ່າ ໃຫ້ປະຊາຊົນເຂົ້າມາ ແມ່ນ ເບິ່ງໄດ້ງ່າຍ ແມ່ນ ກ່ອນ ແມ່ນ ໃນເທດສະການນີ້ເທົ່ານັ້ນ ແມ່ນ ຫຼັງຈາກເທດສະການນີ້ເນີ້ຍ ຈະຕ້ອງໄປເບິ່ງ ໄວ້ບ່ອນເກົ່າ ພິພິທະພັນໄດໂນເສົາ ແມ່ນ ໂອ້ ຕົວນັ້ນນີ້ເຍີະມາກໆ ເລີຍ ແມ່ນ ເກືອບທັງຕົວເລີຍ ແມ່ນ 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 ແລະຕໍ່ໄປນີ້ ຫຼັງຈາກສຳເລັດການກໍ່ສ້າງຫໍພິພິທະພັນຫຼັງໃໝ່ນີ້ ຈັ່ງຈະຍ້າຍມາຢູ່ຫັ້ນ. ດຽວນີ້ກຳລັງຢູ່ຂັ້ນຕອນການປະມູນ ເຈົ້າ ແມ່ນ ປະມູນການກໍ່ສ້າງ ເຈົ້າ ສຸດຍອດເລີຍຄັບ ເພາະຈິງໆ ແລ້ວເຫັນແລ້ວເນີ້ຍ ທີ່ສະຫວັນນະເຂດເນີ້ຍມີຂອງລ້ຳຄ່າເນີ້ຍເຕັມໄປໝົດເລີຍ ເຈົ້າ ໂອ້ ທາງພາກລັດນີ້ສົ່ງເສີມ ແລ້ວກໍເກັບເອົາໄວ້ໄດ້ເປັນຢ່າງດີ. ເມື່ອກີ້ທ່ານບອກວ່າ ເຈົ້າ ເລີ່ມທີ່ຈະປະມານວ່າຕຶກລາມບ້ານຊ່ອງຢ່າທຳລາຍ ຢ່າປ່ຽນແປງ ເຈົ້າ ຄົງໄວ້ດັ່ງເດີມ ເຈົ້າ ແມ່ນ ສຸດຍອດເລີຍຄັບທ່ານ ເຈົ້າ ຂອບໃຈ ໃຫ້ສົມວ່າເປັນເຮືອນບ່ອນແຫຼ່ງທີ່ກຳເນີດຂອງໄດໂນເສົາ 100 ລ້ານປີ ເນາະ ມີສິ່ງນີ້ຫຼາຍອັນ ສະຫວັນນະເຂດ ໄດໂນເສົາກໍຢູ່ນີ້ ຖິ່ນຜູ້ນຳກໍຢູ່ນີ້ ແມ່ນ ຄຳທອງກໍຢູ່ນີ້. ເຊື່ອໄໝ ເມື່ອກີ້ຜົມມາເຖິງງານ ມາຄາວທີ່ແລ້ວຜົມເຈີອາຈານທີໜຶ່ງ ມາອີກເທື່ອໜຶ່ງເນີ້ຍ ແມ່ນ ໄດ້ຄວາມຮູ້ມາກຂຶ້ນໄປອີກ. ເຈົ້າ ຂອບໃຈ ຂອບໃຈເນາະ. ເອົາ ຫວັງວ່າສຸດໜ້າຈະໄດ້ເຈີງານໃໝ່ອີກ ຄົ້ນພົບທີລະໜ້ອຍ. ຂອບໃຈເດີ ໄປ ເຊີນກິນເຂົ້າບັດນີ້ ບໍ່ໄດ້ສຳຜັດປາກໄດ້ບັດນີ້. ຊີ້ນສະຫວັນ ໝ່ຳສະຫວັນ ເອົາມາ ເບຍສະຫວັນເດີມື້ນີ້ ຢ່າລືມ ຢ່າລືມເດີ.